နရီဇွဲ ရေဒီယိုအစီအစဉ်ကနေ ကြိုဆိုလိုက်ပါရေ။ ဒီနီၣ် 2025 ခုနှစ် မေလ 16 ရက်နီၣ် သောကြာနီၣ် ညစပါ 8 နာရီအချိန်မှာ နရီဇွဲ ရခိုင်သတင်းဌာနက နောက်ဆုံးရရှိထားရေ သတင်းတိကို အကျွဲမဲနော်ခင်က တာဝန်ယူတင်ဆက်ပီးလၢ ဖြစ်ပါရေ။ ဒီနီၣ်မှာ နားစွင့်က့ၤရဖို့ သတင်းတိကဒေါ့အခါ ကျောက်တော်မြို့ကို အကြမ်းဖက်စစ်ကောင်စီက ညဂခါ ထည့်လို့ ဗုံးကြဲခရေအတော်န့ၣ် အရပ်သား ငါးယောက် သေဆုံးခပျ့က့ၤ ကိုးယောက် ဒဏ်ရာရလဟာရေ ဆိုရေသတင်း၊ ရခိုင်ကို ဆေးဝါးန့ၣ် စားကုန်အတု တန် 3,000 ကျော်တိ ရှိနီရေအတော်န့ၣ် ULA/AA က စစ်ဆေးနီရေ ဆိုရေသတင်းန့ၣ်၊ ရခိုင်ပြည်နယ် စစ်ကောင်စီ လုံခြုံရေးဆိုင်ရာ အစည်းအဝေးကို ရခိုင်လူမျိုးဝန်ကြီးတိကို တက်ရောက်ခွင့်မပြုရေး ဆိုရေသတင်းအပါအဝင် တခြားစိတ်ဝင်စားဖို့ကောင်းရေ သတင်းတိကို နားစွင့်က့ၤရဖို့ ဖြစ်ပါရေ။ ညဂ မေလ 15 ရက်နီၣ် နီၣ်ခီဖက်ဂခါ ကျောက်တော်မြို့ထဲကို စစ်ကောင်စီက ထည့်လို့ သုံးခေါက်တတိ လာလို့ ဗုံးကြဲခရေအတော်န့ၣ် အရပ်သားပြည်သူ ငါးယောက် သေဆုံးခပျ့က့ၤ ကိုးယောက် ထိခိုက်ဒဏ်ရာရလဟာပါရေ။ သေဆုံးလရေလူတိကဒေါ့အခါ ဦးမောင်ခင်သန်း 42 နှစ်၊ ဦးဇော်ဦးဝင်း 38 နှစ်၊ ဦးမောင်စံရွှေ 50 နှစ်၊ ဦးထွန်းအောင်စိန် 52 နှစ်န့ၣ် ဒေါ်ရွှေကြာစိန် 63 နှစ်တို့ ဖြစ်က့ၤပါရေ။ ထိခိုက်ဒဏ်ရာရလဟာရေလူတိကဒေါ့အခါ ဦးသာမောင် 64 နှစ်၊ မဌေးဌေးသန်း 22 နှစ်၊ ဒေါ်စိန်သိန်းဦး 68 နှစ်၊ ဒေါ်ကျော်ယိုင် 58 နှစ်၊ ဒေါ်သန်းသန်းဝင်း 39 နှစ်၊ ဦးအေးထွန်း 53 နှစ်၊ ဒေါ်စိုးစိုးမြင့် 46 နှစ်၊ ဦးအောင်ကျော်လှ 65 နှစ်န့ၣ် ဦးမောင်နှင်းစိုး 39 နှစ်တို့ ဖြစ်က့ၤပျ့က့ၤ ယင်းအထဲမှာ ဒဏ်ရာပြင်းထန်ရလဟာရေလူတိလည်း ပါဝင်ပါရေ။ စစ်ကောင်စီ လေတပ်စွာ လေယာဉ်နှစ်စီးန့ၣ် ညဂ မေလ 15 ရက်နီၣ် နီၣ်ခီဖက် 2 နာရီ 2 မိနစ်မှာ ပထမတစ်ခေါက်၊ 2 နာရီ 10 မိနစ်မှာ ဒုတိယတစ်ခေါက်န့ၣ် 2 နာရီ 14 မိနစ်မှာ တတိယတစ်ခေါက် ပေါင် 500 ဗုံးနှစ်လုံးအပါအဝင် စုစုပေါင်း ဗုံး 16 လုံး ကြဲချခစွာ ဖြစ်ပါရေ။ ဗုံးကြဲချခရေ နေရာတိကဒေါ့အခါ ရောမရပ်ကွက်က အရင်တရက်က ဗုံးကြဲခရေ နေရာအနား စိုက်ပျိုးရေးကျောင်း၊ ဂိတ်စပါနဒီ တပ်ဌာနန့ၣ် ပြည်တော်သာရထားလမ်းတို့ ဖြစ်က့ၤပါရေ။ ကျောက်တော်မြို့ထဲကို စစ်ကောင်စီက မေလ 14 ရက်နီၣ်ဂခါလီၤသွံ လေးခေါက်ကနေ တိုက်ခိုက်ခတီးပျ့က့ၤ ညဂ မေလ 15 ရက်နီၣ်ဂ တိုက်ခိုက်မှုစွာ ဒုတိယအကြိမ် ဖြစ်ပါရေ။ မေလ 14 ရက်နီၣ် ညစပါ 3 နာရီ 51 မိနစ်အချိန်လောက်က ကျောက်တော်မြို့က ရောမရပ်ကွက်ကို အကြမ်းဖက်စစ်ကောင်စီက ဂျက်တိုက်လေယာဉ်န့ၣ် ပေါင် 500 ဗုံးနှစ်လုံး ကြဲချခပျ့က့ၤ ရော့ကက်န့ၣ်ပါ ပစ်ခတ်တိုက်ခိုက်ခရေအတော် အမျိုးသမီး သုံးယောက် သေဆုံးခပျ့က့ၤ ငါးယောက် ထိခိုက်ဒဏ်ရာရလဟာပါရေ။ ဒီပိုင် ကျောက်တော်မြို့က လူနေရပ်ကွက်တိကို စစ်ကောင်စီက နှစ်ရက်ဆက်တိုက် ဗုံးကြဲပဟာရေအတော် ကျောက်တော်ဒေသခံအများအပြားစွာ ဘေးလွတ်နိုင်ဖို့လို့ ထင်ရေ နေရာတိကို ထွက်ပြေးနီက့ၤရေလို့ သိရပါရေ။ ကျောက်တော်မြို့ကို နှစ်ရက်ဆက်တိုက် ဗုံးမကြဲခင် မေလ 13 ရက်နီၣ်ဂခါလီၤ စစ်ကောင်စီစွာ ရသေ့တောင်မြို့နယ်က ထွန်းရဝေရွာဟောင်းကို ဗုံးကြဲခရေအတော်န့ၣ် အရပ်သား 13 ယောက် သေဆုံးခပျ့က့ၤ အယောက် 20 ကျော် ဒဏ်ရာရခပါရေ။ နောက်သတင်းပုဒ်ကဒေါ့အခါ ရခိုင်ပြည်ကို တဖက် ဘင်္ဂလားဒေ့ရှ်နိုင်ငံန့ၣ် အိန္ဒိယနိုင်ငံတို့ကနေ ဆေးဝါးန့ၣ် စားကုန်အတု တန် 3,000 ကျော်တိ ရှိနီရေအတော်န့ၣ် ရခိုင်အမျိုးသားအဖွဲ့ချုပ် အာရက္ခတပ်တော် ULA/AA သက်ဆိုင်ရာတာဝန်ရှိရေလူတိက စစ်ဆေးနီရေလို့ သတင်းရရှိပါရေ။ ရခိုင်ကို ဘင်္ဂလားဒေ့ရှ်နိုင်ငံန့ၣ် အိန္ဒိယဖက်က တင်သွင်းရေ အစားအသောက်န့ၣ် ဆေးဝါးတိမှာ အခုနောက်ပိုင်း အတုတိ ပါလာနီရေအတော်န့ၣ် ULA/AA စစ်ဆေးရေးဂိတ်တိမှာ အတုအပါ ရှိမရှိကို စိစစ်စစ်ဆေးစွာတိ လုပ်နီစွာ ဖြစ်တယ်လို့ ULA/AA န့ၣ် နီးစပ်ရေ သက်ဆိုင်ရာတာဝန်ရှိရေလူတစ်ယောက်က နရီဇွဲကို ပြောပါရေ။ ကုန်သည်တိ တင်သွင်းလာရေ စားကုန်တိန့ၣ် ဆေးဝါးတိကို အတုပါမပါ စစ်ဆေးပျ့က့ၤ ဆေးဝါးအစစ်တိ၊ အန္တရာယ်ကင်းရေ အစားအသောက်တိဆိုက့ၤ တင်သွင်းခွင့်ပြုပနာ အတုဆိုက့ၤ ထိန်းသိမ်းထားရေလို့ သူက ဆိုပါရေ။ ရခိုင်က ကုန်သည်တချို့စွာ အမြတ်အစွန်းတိ ရချင်ရေအတော်န့ၣ် ဆေးဝါးန့ၣ် စားသောက်ကုန်အတုတိကို နည်းမျိုးစုံန့ၣ် တင်သွင်းစွာတိ ရှိနီရေအတော် ULA/AA က အခုပိုင် စစ်ဆေးနီရစွာ ဖြစ်တယ်လို့ သူက ဆက်ပြောပါရေ။ ဒီပိုင် စစ်ဆေးစွာတိ ရှိနီရေအတော်န့ၣ် အတုတင်သွင်းလာရေ ကုန်သည်တချို့မှာ နစ်နာမှုတိ ရှိနီက့ၤက့ၤလ့ ULA/AA လုပ်ရပ်က မှန်ကန်ရေလို့ ကုန်သည်အမျိုးသမီးတစ်ယောက်က နရီဇွဲကို ပြောပါရေ။ ဆေးဝါးန့ၣ် စားသောက်ကုန်အတုတိ သုံးစွဲမိက့ၤ ဘေးထွက်ဆိုးကျိုးတိ ခံစားရနိုင်ရေအတော်န့ၣ် သေချာစိစစ်ပြီးဖို့န့ၣ် အ အတူ ဖြစ်ကြောင်း ထုတ်ပြန်ကြေညာပီဖို့လည်း ရခိုင်ပြည်သူတိက လိုလားနီကေပါရေ။ စီးပွားမှတ်ပုံတင် ရရှိထားရေ ဆေးဝါးတိနန့် နာမည်ဆောင်တူရေ တရားမဝင် ဆေးဝါးတိကို ဈေးကွက်ထဲမှာ ရောင်းချကေစွာရေ ကမ္ဘာအနှံ့အပြားမှာ ရှိနီပျီကေ ဆေးဝါးအတု သုံးစွဲကေစွာကြောင့် သေဆုံးရေလူတိလည်း ရှိနီရေလို့ ကျန်းမာရေး သုတေသန စာတမ်းတိ ဖော်ပြချက်အရ သိရပါရေ။ အရာ သတင်းတစ်ပုဒ်ကတော့ခါ ရခိုင်ပြည်နယ် စစ်ကောင်စီ လုံခြုံရေးဆိုင်ရာ အစည်းအဝေးတိ အပါအဝင် တခြား အရေးကြီးရေ အစည်းအဝေးတိကို ရခိုင်လူမျိုး ပြည်နယ်ဝန်ကြီးတိ အနေနန့် တက်ရောက်ခွင့် မရပျာယ် ဖြစ်တေလို့ သတင်းရရှိပါရေ။ ရခိုင်ပြည်နယ် စစ်ကောင်စီနန့် နီးစပ်ရေ သတင်းရင်းမြစ်တစ်ယောက်က အဂု ရခိုင်လူမျိုးဝန်ကြီး ဖယ်ထုတ်ခံလိုက်ရပျာယ် ဖြစ်ပနာ သူရို့ကို မယုံလို့ အရေးကြီးရေ တခု အစည်းအဝေးကိုလည်း မခေါ်ပျာယ်လို့ သိရရေလို့ ပြောပါရေ။ အထူးသဖြင့် လုံခြုံရေးဆိုင်ရာ အစည်းအဝေးတိနန့် တခြား အရေးကြီးရေ အရေးပေါ် အစည်းအဝေးတိကိုဆိုကေ အနားတောင် မကပ်ရလို့ သိရရေလို့ သူက ဆက်ပြောပါရေ။ စစ်တွေမြို့က ရခိုင်ပြည်နယ် အစိုးရရုံးမှာ နပခ တိုင်းမှူး၊ ပြည်နယ် စစ်ကောင်စီ ဝန်ကြီးချုပ် ဦးထိန်လွင်၊ နယ်လုံဝန်ကြီး ကျော်သူရတို့ အစည်းအဝေးလုပ်တိုင်း ရခိုင်လူမျိုးဝန်ကြီးတိ အနေနန့် အစည်းအဝေး တက်ရောက်ခွင့် မရရေပိုင် အကြောင်းအမျိုးမျိုး ပြပျီကေ ပြင်ပကို ပါထုတ်ခံနီရရေလို့ ဆိုပါရေ။ အရင်က ပြည်နယ်ဝန်ကြီးချုပ် ဦးထိန်လွင်က ရခိုင်ပြည်နယ်အရေးနန့် ပတ်သက်ပျီကေ ရခိုင်လူမျိုးဝန်ကြီးတိနန့် ဆိုးတိုင်ပွန် ကောင်းတိုင်ပွန် ရှိခါကေလည်း နောက်ပိုင်းမှာတော့ခါ တိုင်ပွန်ဆွေးနွေးစွာတိ မရှိပျာယ် ဖြစ်တေလို့ သိရပါရေ။ ရခိုင်ပြည်နယ် အစိုးရအဖွဲ့မှာ ရခိုင်လူမျိုးတိ ဖြစ်ကတ်တေ စီးပွားရေးဝန်ကြီး ရှေ့နေ ဦးစံရွှေမောင်၊ လူမှုရေးရာဝန်ကြီး ဦးစောနိုင်၊ လမ်းပန်းဆက်သွယ်ရေးဝန်ကြီး ဦးအောင်ကျော်မိုးနန့် ဥပဒေချုပ် ဦးလှသိန်းတို့ ရှိကေရေလို့ သိရပါရေ။ ယွန်းကိစ္စနန့် ပတ်သက်ပျီကေ ရခိုင်ပြည်နယ် စစ်ကောင်စီ ပြောခွင့်ရသူ ဦးလှသိန်းကို နရိန်ဇရာက ဖုန်းနန့် ဆက်သွယ်ခါကေလည်း ဖုန်းလက်ခံဖြေဆိုစွာ မရှိခါပါ။ နောက်သတင်းတစ်ပုဒ်ကတော့ခါ အာရက္ခတပ်တော် AA က သိမ်းပိုက်ထားရေ တောင်ကုတ်မြို့ကို AA က ကွင်းကင်းစောင့်မြို့အဖြစ် သတ်မှတ်ထားရေလို့ မြို့ခံတိက ပြောပါရေ။ ယွန်းအတွက်နန့် မြို့ထဲမှာ ကွမ်းရောင်းကွမ်းယာ ယူဆောင်ရောင်းချခွင့်ကို လုံးဝ တားမြစ်ထားရေလို့ တောင်ကုတ်မြို့ခံ လူငယ်တစ်ယောက်က နရိန်ဇရာကို ပြောပါရေ။ တောင်ကုတ်မြို့သိမ်း တိုက်ပွဲကာလအတွင်းက တိမ်းရှောင်လာခါကေရေ စစ်ဘေးရှောင်တိကို AA က ပြီးခါရေ ဖေဖော်ဝါရီလကနေစလို့ နေရပ်ပြန်ဝင်ခွင့် ပြုခါပျီရေနောက် အဂုပိုင် ကွင်းကင်းစောင့်မြို့အဖြစ် သတ်မှတ်ထားစွာ ဖြစ်တေလို့ မြို့ခံတိက ပြောပါရေ။ မြို့တော် သန့်ရှင်းသာယာလှပရေးအတွက် အဂုပိုင် သတ်မှတ်ထားစွာ ဖြစ်နိုင်ရေလို့လည်း သုံးသပ်စွာတိ ရှိနီပါရေ။ ကွမ်းအမြဲတမ်းစားရေ ရခိုင်လူငယ် ကိုရွှေသိန်းက အဂုပိုင် ကွင်းကင်းစောင့်မြို့အဖြစ် သတ်မှတ်စွာကို ကြိုဆိုကေလည်း ကွမ်းစားရေလူတိကို ရုတ်တရက် ကွမ်းမစားရလို့ သတ်မှတ်လိုက်စွာထက် ကွမ်းရေတိကို စနစ်တကျ ပိုက်ဖို့နန့် ကွမ်းစားစွာကြောင့် ဖြစ်တတ်တေ ကျန်းမာရေး အသိပညာ ပီးစွာတိကို အရင်ဆုံး စလို့ လုပ်ဆောင်ပီးသင့်ရေလို့ နရိန်ဇရာကို ပြောပါရေ။ ယွန်းအပြင် လုံးဝကြီး ကွမ်းမစားကေဖီ ကွမ်းစားလို့မရလို့ သတ်မှတ်လိုက်စွာကိုတော့ခါ ကကောင်းမကြိုက်ချင် ဖြစ်ပနာ တဖြည်းဖြည်း ကွမ်းစားရေလူတိ လျော့လာအောင် လုပ်ဖို့ဆိုကေတော့ခါ ကြိုဆိုရေလို့ သူက ဆက်ပြောပါရေ။ ကွင်းကင်းစောင့်မြို့အဖြစ် သတ်မှတ်ထားပျီရေနောက် တောင်ကုတ်မြို့နယ်မှာ ကွမ်းရောင်း တစ်ပိဿာကို ဖဲသာ 2500 ရပျာယ် ဖြစ်တေလို့ သိရပါရေ။ ဒေပိုင် သတ်မှတ်လိုက်စွာကြောင့် တစ်ဖက်မှာလည်း ဒေသတွင်း ကွမ်းစိုက်ခင်းတိ ဈေးမရရေအတွက်နန့် စိတ်ပျက်နီကေပနာ ကွမ်းခင်းပိုင်ရှင်တိ နစ်နာမှုတိ ရှိနီရေလို့ တောင်ကုတ်မြို့ခံ လူငယ်က ဆိုပါရေ။ ရခိုင်က AA သိမ်းပိုက်ထားရေ တခြား လွတ်မြောက်မြို့နယ်တိမှာဆိုကေ ကွမ်းရောင်း တစ်ပိဿာကို ဖဲသာ 10000 ကျော်ကနေ 20000 ကြား ဈေးရရေလို့ သိရပါရေ။ တောင်ကုတ်မြို့နယ် တစ်ခုလုံးကို AA က ပြီးခါရေ 2024 ခုနှစ် ဒီဇင်ဘာလ 14 ရက်နေ့မှာ အပြီးသတ် သိမ်းပိုက်နိုင်ခါပါရေ။ ယွန်းပိုင် သိမ်းပိုက်ပျီရေနောက် AA က တောင်ကုတ်မှာ မြို့တော် သန့်ရှင်းသာယာလှပရေး၊ မိုင်းနန့် စိုက်တင်ပြီးစီး ရှင်းလင်းရေးနန့် ဒေသဖွံ့ဖြိုးရေး လုပ်ငန်းတိကို တစိုက်မတ်မတ် လုပ်ဆောင်လို့ ရှိရေလို့ မြို့ခံတိက ပြောပါရေ။ ဆက်လက်ပျီကေ ပလက်ဝမြို့နယ်မှာ အိမ်ငါးဆောင် မီးလောင်လာခါရေဆိုရေ သတင်းကို တင်ဆက်ပီးပါမည်။ ပလက်ဝမြို့နယ်က အထပ်ပလိုင်ရွာမှာ မေလ 15 ရက်နေ့ မိုးထသားက မီးလောင်မှု ဖြစ်ပွားခါရေအတွက်နန့် အိမ်ငါးဆောင် မီးလောင်ဆုံးရှုံးလာခါရေလို့ သိရပါရေ။ အထပ်ပလိုင်ရွာက ဦးဆောင်လုံးအိမ်မှာ ထမင်းချက်စွာကနေ မီးစလို့ လောင်ခါစွာ ဖြစ်ပျီကေ အနားက အိမ်တိကို ကူးပနာ စုစုပေါင်း အိမ်ငါးဆောင် မီးလောင်လာခါစွာ ဖြစ်တေလို့ သိရပါရေ။ မီးလောင်ဆုံးရှုံးလာရေ အိမ်တိကတော့ခါ ဦးဆောင်လုံး၊ ဦးလှကျော်ရီ၊ ဦးဦးသာလှ၊ ဦးဖဝင်းနှင့် ဦးကျော်ဝင်းရို့ အိမ်တိ ဖြစ်ကေပါရေ။ မိဉ်ႏစော မေလာ 15 ရန်နီ မွူးထာ 11 နာရီကနီစလို့ မီးလောင်ခါစောဖြစ်ပြီးကေ အာရက္ခပြည်သူ့တော်လှန်ရေးအစိုးရ မင်းတပ် တပ်ဖွဲ့ဝင်တိ၊ ဌာနဆိုင်ရာဝန်ထမ်းတိ၊ ဒေသခံပြည်သူတိ စုပေါင်းပြီးကေ မီးသတ်ခါစောကြောင့် နီခွန်ဘ 1 နာရီခွဲမှာ မီးသီလဟာရေလို့ Arakan Princess Media မှာ သတင်းဖော်ပြထားခါပါရေ။ ဒေနီတော နောက်ဆုံးရရှိထားရေ သတင်းတိကို ထုတ်လွှင့်ပီးခါစောပါ။ နရိန်ဇရာက ထုတ်လွှင့်ရေ ရေဒီယိုအစီအစဉ် ဒေမှာ ပေါ်ပြီးဆုံးခါပါဗျာ။ အကျွင်းဦး ရေဒီယိုအစီအစဉ်ကို အပတ်စဉ် တနင်္လာ၊ ဗုဒ္ဓဟူးနှင့် သောကြာနီ ညစပါ 8 နာရီအချိန်မှာ ထုတ်လွှင့်ပီးနီစောဖြစ်ပြီးကေ တနင်္ဂနွေနီမှာတောခါ မွူးတပါ 9 နာရီမှာ ထုတ်လွှင့်ပီးနီစောဖြစ်ပါရေ။ တနင်္ဂနွေနီ ထုတ်လွှင့်ရေ ရေဒီယိုအစီအစဉ်မှာတောခါ ပရိသတ်တိ တောင်းဆိုထားရေ တေခွန်တိအထဲက တပုဒ်ကို ရွေးချယ်ပြီးကေ ထုတ်လွှင့်ပီးနီပါရေ။ ယွန်န့ၣ် ကိုယ်တောင်းဆိုချင်ရေ တေခွန်ကို နရိန်ဇရာ TV News ချဲပေါက်မှာ message ပို့ပနာ တောင်းဆိုနိုင်ပါရေ။ နားသတစွန်ခါကေတီ ပရိသတ်တိအားလုံး ကိုယ်စိတ်နှစ်ဖြာ ကျန်းမာချမ်းသာကေပါစေလို့ အကျွင်းဦး နရိန်ဇရာ ဝိုင်းတော်သားတိက ဆုမွန်ကောင်း တောင်းပီးလိုက်ပါရေ။